ܠܘܪܐ، ܐܡܪܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ، ܡܛܝܚ ܗܘܐ 5:15، ܐܝܬܠܢ ܕܡܝܘܬܐ ܕܡܬܠܬܐ، ܡܘܕܟܪ ܗܘܐ ܠܢ ܓܘ ܕܪܣܐ ܥܒܝܪܐ، ܚܬܝܬܐ ܕܙܘܝܬܐ، ܐܘ ܚܬܝܬܐ ܕܕܡܝܘܬܐ ܙܘܝܬܐ، ܡܘܕܝ ܐܡܪܐ؟ ܐܢ ܥܡܨ ܠܗ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܥܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܐܚܪܢܐ، ܗܘܝ ܐܢܐ ܬܪܝ ܡܬܠܬ̈ܐ ܕܡܝܝ̈ܐ. ܗܪ ܗܕܟ ܫܩܠ ܗܘܐ ܠܢ ܡܚܘܝܢܝܬܐ ܕܡܝܘܬܐ ܕܐܠܥܐ، ܐܠܥܐ، ܐܠܥܐ، ܡܘܕܝ ܐܡܪܐ؟ ܐܢ ܠܚܡܝ ܬܠܬܐ ܐܠܥ̈ܐ ܡܢ ܡܬܠܬܐ ܥܡ ܬܠܬܐ ܐܠܥ̈ܐ ܡܢ ܡܬܠܬܐ ܐܚܪܢܐ، ܐܢܐ ܬܪܝ ܡܬܠܬ̈ܐ ܡܘ ܒܗܘܝ؟ ܕܡܝܝ̈ܐ. ܕܝܐ ܫܩܠ ܗܘܐ ܠܢ ܛܘܦܣܐ ܐܠܦ ܠܐܝܐ ܡܚܘܝܢܝܬܐ، ܕܝܐ ܕܐܬܚ ܛܘܦܣܐ ܒܝܬ، ܐܝܬܠܗ ܡܚܘܝܢܝܬܐ ܕܓܢܗ ܕܝܗ، ܡܘܕܝ ܐܡܪܐ ܡܚܘܝܢܝܬܐ؟ ܐܝܬܠܢ ܦܪܥܐ ܕ199، ܡܚܘܝܢܝܬܐ ܕܕܡܝܘܬܐ ܐܠܥܐ ܙܘܝܬܐ ܐܠܥܐ. ܡܘܕܝ ܐܡܪܐ؟ ܐܢ ܠܚܡܝ ܬܪܝ ܐܠܥ̈ܐ ܓܘ ܡܬܠܬܐ ܥܡ ܬܪܝ ܐܠܥ̈ܐ ܡܢ ܡܬܠܬܐ ܐܚܪܢܐ، ܘܙܘܝܬܐ ܒܝܢ ܕܐܢܐ ܬܪܝ ܐܠܥ̈ܐ ܡܢ ܡܬܠܬܐ ܩܕܡܝܐ ܥܡ ܙܘܝܬܐ ܒܝܢ ܕܐܢܐ ܬܪܝ ܐܠܥ̈ܐ ܡܢ ܡܬܠܬܐ ܐܚܪܢܐ، ܒܬ ܗܘܝ ܐܢܐ ܬܪܝ ܡܬܠܬ̈ܐ ܕܡܝܝ̈ܐ. إذن لازم ܗܘܐ ܠܝ ܬܪܝ ܐܠܥ̈ܐ ܘܙܘܝܬܐ ܒܝܢܬܝܗܝ ܡܢ ܡܬܠܬܐ ܩܕܡܝܐ، ܘܙܘܝܬܐ ܕܝܠܗ ܢܦܠܐ ܒܝܢ ܬܪܝ ܐܠܥ̈ܐ ܡܢ ܡܬܠܬܐ ܬܪܝܢܐ ܗܘܝ ܥܡܝܣܬܐ ܐܝ ܙܘܝܬܐ. ܗܪ ܗܕܟ ܐܢܐ ܬܪܝ ܐܠܥ̈ܐ ܡܢ ܡܬܠܬܐ ܩܕܡܝܐ ܗܘܝ ܠܚܝܡܐ ܡܢ ܬܪܝ ܐܠܥ̈ܐ ܡܢ ܡܬܠܬܐ ܬܪܝܢܐ. ܗܕܝܐ ܒܬ ܐܬܚ ܚܙܚ، ܐܝܬܠܢ ܬܪܝ ܡܬܠܬ̈ܐ. ܐܢܝ ܝܢܐ ܬܪܝ ܡܬܠܬ̈ܐ، ܐܝܬܠܢ ܐܘ ܡܬܠܬܐ ܙܥܘܪܐ ܢܘܢ ܓܡܠ ܡܝܡ، ܘܐܝܬܠܢ ܡܬܠܬܐ ܓܘܪܐ ܓܘ ܚܕܕܐ ܝܠܗ ܬܪܘܝ ܡܬܠܬ̈ܐ، ܝܥܢܝ ܠܐ ܝܠܗ ܦܪܝܫܐ، ܘܢܘܢ ܗܐ ܠܡܕ. ܡܘܕܝ ܡܥܢܝܐ؟ ܬܪܝ ܐܠܥ̈ܐ ܡܢ ܕܐܘܐ ܒܠܚܡܝ ܥܡ ܬܪܝ ܐܠܥ̈ܐ ܡܢ ܕܐܘܐ. ܗܘ ܡܪܐ ܡܚܙܝ ܐܢܐ ܬܪܝ ܡܬܠܬ̈ܐ ܕܡܝܝ̈ܐ ܝܠܗ. ܠܦܘܬ ܕܐܝܐ ܡܚܘܝܢܝܬܐ، ܐܠܥܐ ܙܘܝܬܐ ܐܠܥܐ، لازم ܬܪܝ ܐܠܥ̈ܐ ܡܢ ܕܐܘܐ ܡܬܠܬܐ، ܢܘܢ ܓܡܠ ܡܝܡ، ܠܚܡܝ ܥܡ ܬܪܝ ܐܠܥ̈ܐ ܡܢ ܕܐܘܐ ܡܬܠܬܐ ܓܘܪܐ، ܢܘܢ ܗܐ ܠܡܕ. ܐܢܝ ܝܠܗ ܐܢ ܬܪܝ ܐܠܥ̈ܐ. ܕܐܬܚ ܠܐܟܐ. ܐܘܐ ܙܥܘܪܐ، ܐܘܐ ܡܬܠܬܐ ܙܥܘܪܐ، ܚܙܝܐ ܝܬܘܢ ܠܗ، ܐܘܐ ܡܬܠܬܐ ܙܥܘܪܐ. ܐܘܐ ܐܠܥܐ ܢܘܢ ܓܡܠ. ܠܚܡ ܡܢ ܕܐܢܝ ܐܠܥ̈ܐ ܓܘ ܡܬܠܬܐ ܓܘܪܐ؟ ܡܢ ܐܠܥܐ ܢܘܢ ܗܐ. إذن ܦܠܓܚ ܠܗ ܥܠ ܚܕܕܐ. ܕܐܬܚ ܐܝܬܠܢ ܝܘܪܟܐ ܕܢܘܢ ܓܡܠ ܐܝܬܠܢ، ܟܡܐ ܝܠܗ؟ ܬܠܬܐ. ܒܣ ܢܘܢ ܗܐ ܗܘ ܝܗܒܠ ܠܗ ܟܠܗ؟ ܠܐ، ܐܦ ܡܘ ܒܥܒܕܚ؟ ܐܝܬܠܗ ܬܪܝ ܣܗܡܐ ܝܠܗ ܢܘܢ ܗܐ، ܡܦܘܠܓܐ ܝܠܗ ܬܪܝ ܣܗܡܐ. ܚܕ ܣܗܡܐ ܝܠܗ ܢܘܢ ܓܡܠ، ܚܕ ܣܗܡܐ ܝܠܗ ܓܡܠ ܗܐ. ܦܡܘ ܒܥܒܕܚ ܒܐܢܐ ܬܪܬܢܝܗܝ؟ ܡܓܡܥܚ ܠܗ ܩܕ ܦܠܛ ܠܢ ܝܘܪܟܐ ܕܟܠܗ ܐܠܥܐ ܕܐܘܐ ܡܬܠܬܐ ܓܘܪܐ. ܡܓܡܥܚ ܠܗ، ܦܦܝܫܐ 3 ܝܬܪ 1.8. ܦ3 ܥܠ، ܐܟܐ ܡܬܚ ܦܪܘܫܐ، ܡܙܝܕܚ ܨܝܦܪ، ܦܦܝܫܐ ܠܘܟ 4.8. ܐܡܝܪܢ ܡܢܝܢܐ ܕܦܠܓܚ ܐܠܗ لازم ܗܘܐ ܕܠܐ ܦܪܘܫܐ. ܕܐܟܝ ܕܝܕܥܢ ܐܢܐ ܕܠܐ ܦܪܘܫܐ؟ ܬܚܬܝܐ ܦܪܘܫܐ ܕܝܗ ܙܝܥܚ ܠܗ ܚܕ ܒܝܬܐ ܠܝܡܝܢܐ. ܡܕܡ ܙܝܥ ܠܢ ܚܕ ܒܝܬܐ ܠܝܡܝܢܐ ܬܚܬܝܐ، لازم ܐܦ ܥܠܝܐ ܙܝܥܚ ܠܗ ܦܪܘܫܐ ܕܝܗ ܚܕ ܒܝܬܐ ܠܝܡܝܢܐ. ܟܐ ܝܠܗ ܦܪܘܫܐ ܕܥܠܝܐ 3؟ ܝܠܗ ܓܘ ܝܡܝܢܐ. ܡܙܝܥܚ ܠܗ ܚܕ ܒܝܬܐ، ܦܡܬܚ ܨܝܦܪ، ܦܦܝܫܐ 30 ܥܠ 48. 30 ܥܠ 48، ܬܪܬܢܝܗܝ ܓܕܡܝ ܥܠ، ܐܝܬܠܘܟܘܢ ܦܠܓܬܐ ܥܠ ܐܫܬܐ. ܦܠܓܚ ܠܗ ܥܠ ܐܫܬܐ، ܦܦܝܫܐ ܠܢ ܥܠ ܐܫܬܐ 5، ܥܠ ܐܫܬܐ ܐܝܬܠܢ 5 ܥܠ 8. 5 ܥܠ 8. ܕܐܬܚ ܗܕܝܐ ܡܘܠܚܡ ܠܢ ܐܘܐ ܐܠܥܐ ܡܢ ܕܐܘܐ ܡܬܠܬܐ ܙܥܘܪܐ ܥܡ ܐܠܥܐ ܡܢ ܕܐܘܐ ܡܬܠܬܐ ܓܘܪܐ. ܕܐܬܚ ܡܠܚܡܚ ܐܘܐ ܐܠܥܐ ܙܥܘܪܐ ܡܢ ܡܬܠܬܐ ܙܥܘܪܐ ܥܡ ܕܐܘܐ ܐܠܥܐ ܓܘܪܐ ܡܢ ܡܬܠܬܐ ܓܘܪܐ. إذن ܢܘܢ ܡܝܡ ܡܠܚܡܚ ܠܗ ܡܢ ܢܘܢ ܠܡܕ. إذن ܢܘܢ ܡܝܡ ܕܐܬܚ ܦܠܓܚ ܠܗ ܥܠ ܢܘܢ ܠܡܕ. ܢܘܢ ܡܝܡ ܟܡܐ ܝܠܗ؟ ܝܠܗ 2.5. ܢܘܢ ܠܡܕ ܝܠܗ ܬܪܝ ܣܗܡܐ، ܡܓܡܥܚ ܠܗ ܦܠܛܐ ܠܝ ܟܠܗ ܢܘܢ ܠܡܕ. ܝܥܢܝ ܬܪܝ ܘܦܠܓܐ ܝܬܪ ܚܕ ܘܦܠܓܐ ܦܠܛ ܠܝ ܟܠܗ ܢܘܢ ܠܡܕ. ܬܪܝ ܘܦܠܓܐ ܝܬܪ ܚܕ ܘܦܠܓܐ. 2.5 ܨܠܝܐ، ܐܝܬܠܘܟ ܚܕ ܘܬܪܝ ܬܠܬܐ ܘܦܠܓܐ ܦܝܫܐ ܐܪܒܥܐ. ܐܝܬܠܘܟ 2.5، ܦܠܓ ܠܗ ܥܠ ܐܪܒܥܐ. ܕܐܬ ܦܠܓܬ ܠܗ ܦܠܛܐ ܠܘܟ، ܡܨܬ ܦܠܛܝ ܠܘܟ ܡܢܝܢܐ ܥܣܪܝܐ، ܦܡܘ ܡܨܬ ܥܒܕܬ؟ ܡܨܚ ܡܙܝܥܚ ܠܗ ܦܪܘܫܐ ܕܥܠܝܐ، ܐܝ ܚܠܐ ܐܟܐ ܡܢܝܢܐ ܕܦܠܓ ܠܢ ܐܠܗ ܕܝܬ ܠܐ ܦܪܘܫܐ ܝܠܗ. ܒܣ ܬܡܢ ܙܝܘܥܢ ܐܘ ܕܥܠܝܐ ܒܣ ܣܢܝܘܬ ܠܗ ܦܠܓܬܐ. ܐܟܐ ܐܢ ܦܠܓܬ ܠܗ ܦܠܛ ܠܘܟ ܡܢܝܢܐ ܥܣܪܝܐ، ܐܚܢܢ ܠܐ ܒܥܝܚ ܦܠܛ ܠܢ ܡܢܝܢܐ ܥܣܪܝܐ، ܒܥܝܚ ܦܠܛ ܠܢ ܬܒܝܪܝܐ. ܦܡܙܝܥܢ ܦܪܘܫܐ ܕܥܠܝܐ، ܐܦ ܬܚܬܝܐ ܐܝܬ ܠܗ ܦܪܘܫܐ ܐܟܐ ܐܪܒܥܐ، ܦܡܙܝܥܢ ܚܕ ܒܝܬܐ. ܦܦܝܫܐ ܠܘܟ 25 ܥܠ 40. 25 ܓܕܡܚ ܠܗ ܥܠ ܚܡܫܐ، ܦܚܠܬܐ. 25، ܗܐ. ܥܠ 25 ܐܝܒܗ، ܦܚܠܬܐ. ܥܠ 5 ܐܝܒܗ 5، ܥܠ 5 ܐܝܒܗ 8. ܦܦܠܛܝ ܠܗ، ܝܥܢܝ ܚܙܝܬܘܢ ܬܪܝ ܐܠܥ̈ܐ ܠܚܝܡܐ ܝܠܗ. ܐܢܐ ܬܪܝ ܐܠܥ̈ܐ، ܐܘܐ ܙܥܘܪܐ ܡܢ ܕܐܘܐ ܓܘܪܐ ܠܚܝܡܐ ܝܠܗ ܥܡ ܕܐܘܐ ܙܥܘܪܐ ܡܢ ܕܐܘܐ ܓܘܪܐ ܓܘ ܬܪܝ ܡܬܠܬ̈ܐ. إذن ܠܚܡ ܠܗ ܬܪܝ ܐܠܥ̈ܐ ܡܢ ܬܪܝ ܡܬܠܬ̈ܐ. ܕܝܗ ܬܐܬܚ ܙܘܝܬܐ ܚܒܝܫܬܐ ܒܝܢܬܝܗܝ. ܢܘܢ ܓܡܠ. ܐܢܝ ܝܠܗ ܠܚܝܡܐ ܡܢ ܕܝ ܓܘ ܡܬܠܬܐ، ܐܘܐ ܬܪܝ ܐܠܥ̈ܐ ܠܚܝܡܐ ܝܗܘܐ ܡܢ ܕܐܢܐ ܬܪܝ ܐܠܥ̈ܐ ܓܘܪ̈ܐ. ܡܚܙܢܐ ܐܠܘܟܘܢ ܐܢܐ ܬܪܝ ܙܥܘܪ̈ܐ ܠܚܡ ܠܗ ܡܢ ܐܘܐ ܙܥܘܪܐ، ܠܚܡ ܠܗ ܡܢ ܕܐܘܐ، ܘܐܘܐ ܢܘܢ ܡܝܡ ܠܚܡ ܠܗ ܡܢ ܢܘܢ ܠܡܕ. إذن ܬܪܝ ܐܠܥ̈ܐ ܡܢ ܕܐܘܐ ܡܬܠܬܐ ܩܕܡܝܐ ܙܥܘܪܐ ܠܚܝܡܐ ܝܠܗ ܥܡ ܬܪܝ ܐܠܥ̈ܐ ܡܢ ܡܬܠܬܐ ܓܘܪܐ. ܒܥܝܐ ܠܢ ܙܘܝܬܐ ܒܝܢܬܝܗܝ، ܒܝܢ ܕܐܢܐ ܬܪܝ ܐܠܥ̈ܐ ܕܝܢ ܥܒܝܕܬܐ ܒܡܝܠܢܐ، ܐܢܝ ܝܠܗ ܙܘܝܬܐ ܒܝܢܬܝܗܝ؟ ܢܘܢ. ܒܝܢ ܕܐܢܐ ܬܪܝ ܐܠܥ̈ܐ ܕܝܠܗ ܥܒܝܕܬܐ ܓܪܫܬܐ ܚܛܐ ܟܘܡܐ، ܐܢܝ ܝܠܗ ܙܘܝܬܐ ܒܝܢܬܝܗܝ؟ ܗܪ ܢܘܢ. إذن ܓܘ ܬܪܘܝ ܡܬܠܬ̈ܐ ܐܝܬܠܢ ܢܘܢ ܙܘܝܬܐ ܡܫܘܬܦܬܐ ܝܠܗ. ܦܬ ܐܡܪܚ ܙܘܝܬܐ ܢܘܢ ܥܡܨܬܐ ܝܠܗ ܥܡ ܙܘܝܬܐ ܢܘܢ ܓܘ ܬܪܘܝ ܡܬܠܬ̈ܐ. ܒܗܘܝ ܬܪܝ ܡܬܠܬ̈ܐ ܕܡܝܝ̈ܐ، ܠܦܘܬ ܡܚܘܝܢܝܬܐ، ܐܠܥܐ ܙܘܝܬܐ ܐܠܥܐ. ܡܘܕܝ ܐܡܪܐ؟ ܐܢ ܠܚܡܝ ܬܪܝ ܐܠܥ̈ܐ ܡܢ ܡܬܠܬܐ ܥܡ ܬܪܝ ܐܠܥ̈ܐ ܡܢ ܡܬܠܬܐ ܐܚܪܢܐ، ܘܙܘܝܬܐ ܒܝܢ ܬܪܝ ܐܠܥ̈ܐ ܡܢ ܡܬܠܬܐ ܩܕܡܝܐ ܗܘܝܐ ܥܡܨܬܐ ܥܡ ܙܘܝܬܐ ܚܒܝܫܬܐ ܒܝܢ ܬܪܝ ܐܠܥ̈ܐ ܡܢ ܡܬܠܬܐ ܬܪܝܢܐ، ܐܢܐ ܬܪܝ ܡܬܠܬ̈ܐ ܡܘ ܒܗܘܝ؟ ܕܡܝܝ̈ܐ. ܒܥܝܐ ܡܢܢ ܦܚܡܘܬܐ ܕܕܡܝܘܬܐ. ܦܚܡܘܬܐ ܕܕܡܝܘܬܐ ܟܐ ܦܠܛܐ ܡܢ ܠܚܡܬܐ ܕܐܠܥ̈ܐ. ܟܡܐ ܦܠܛ ܗܘܐ ܠܗ ܠܚܡܬܐ ܕܐܠܥ̈ܐ ܠܐܟܐ؟ 5 ܥܠ 8. ܐܟܐ ܠܚܡܬܐ ܕܐܠܥ̈ܐ 5 ܥܠ 8. إذن ܦܚܡܘܬܐ ܕܕܡܝܘܬܐ ܡܨܚ ܐܡܪܚ ܦܚܡܘܬܐ ܕܕܡܝܘܬܐ ܫܘܐ ܝܠܗ 5 ܥܠ 8. ܗܪ ܗܕܟ ܡܘܕܝ ܝܠܗ ܛܠܝܒܐ ܡܢܢ؟ ܡܒܝܢ ܓܡܠ ܡܝܡ ܣܘܗܝܐ ܝܠܗ ܡܢ ܗܐ ܘܠܡܕ. ܝܥܢܝ لازم ܡܚܙܢ ܐܢܐ ܬܪܝ ܬܪ̈ܝܨܐ ܣܘܗܝܐ ܝܠܗ. ܐܡܪܢ ܐܘܐ ܡܬܠܬܐ ܙܥܘܪܐ، ܢܘܢ ܓܡܠ ܡܝܡ ܕܡܝܝܐ ܝܠܗ ܡܢ ܢܘܢ ܗܐ ܘܠܡܕ ܡܢ ܕܐܘܐ ܓܘܪܐ. إذن ܟܠ ܙܘܝܬܐ ܓܘ ܕܐܘܐ ܙܥܘܪܬܐ ܥܡܨܬܐ ܝܠܗ ܥܡ ܙܘܝܬܐ ܡܢ ܕܐܘܐ ܓܘܪܐ. ܐܡܪܢ ܢܘܢ ܥܡܨܬܐ ܝܠܗ ܥܡ ܢܘܢ. ܙܘܝܬܐ ܢܘܢ ܓܡܠ ܡܝܡ، ܐܝܐ ܙܘܝܬܐ ܥܡܨܬܐ ܝܠܗ ܥܡ ܕܐܢܝ؟ ܡܢ ܢܘܢ ܗܐ ܘܠܡܕ. إذن ܙܘܝܬܐ ܢܘܢ ܓܡܠ ܡܝܡ ܥܡܨܬܐ ܝܠܗ ܥܡ ܙܘܝܬܐ ܡܢ ܕܐܘܐ ܡܬܠܬܐ ܓܘܪܐ ܢܘܢ ܗܐ ܘܠܡܕ. ܐܢܐ ܬܪܝ ܙܘܝܬ̈ܐ ܐܝܬܠܢ ܡܚܘܝܢܝܬܐ ܝܘܚ ܫܩܝܠܐ ܓܘ ܨܦܐ ܕ8، ܐܢ ܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ، ܐܘ ܦܚܠܬܐ، ܐܢ ܩܛܥ ܠܗ ܬܪܝܨܐ ܬܪܝ ܬܪ̈ܝܨܐ، ܡܛܘܪܨ ܠܗ ܚܕ ܙܘܝܬܐ ܓܘܝܬܐ ܚܕ ܒܪܝܬܐ ܗܘܝ ܫܘܝܐ ܥܡܝܨܐ، ܐܝ ܥܕܢܐ ܐܢܐ ܬܪܝ ܙܘܝܬ̈ܐ ܒܗܘܝ ܡܬܚܠܦܢ̈ܐ. مادام ܡܬܚܠܦܢ̈ܐ ܝܠܗ، إذن ܐܢܐ ܬܪܝ ܬܪ̈ܝܨܐ ܡܘܕܝ ܝܠܗ؟ ܣܘܗܝܐ ܝܠܗ ܐܘܡܐ ܓܘ ܐܘܡܐ. إذن ܡܛܘܪܨܢ ܐܟܐ ܙܘܝܬ̈ܐ ܡܬܚܠܦܢ̈ܐ ܥܡܝܨܐ. إذن ܒܗܘܐ ܓܡܠ ܡܝܡ ܬܪܝܨܐ ܣܘܗܝܐ ܡܢ ܗܐ ܘܠܡܕ. ܘܐܘܐ ܝܠܗ ܛܠܝܒܐ ܬܠܝܬܝܐ. ܝܠܗ ܛܠܝܒܐ ܬܠܝܬܝܐ. ܬܐܬܚ ܠܕܘܪܫܐ، ܐܝܬܠܢ ܕܘܪܫܐ ܕܝܢ. ܫܘܐܠܐ ܕܬܠܬܐ. ܫܘܐܠܐ ܕܬܠܬܐ. ܡܒܝܢ ܕܬܪܝ ܡܬܠܬ̈ܐ ܕܡܝܝ̈ܐ ܝܠܗ ܘܟܬܘܒ ܦܚܡܘܬܐ ܕܕܡܝܘܬܐ ܟܢ ܡܒܝܢ ܙܘܝܬܐ ܟܦ ܥܡܨܬܐ ܝܠܗ ܥܡ ܙܘܝܬܐ ܗܐ، ܘܠܐ ܟܬܝܒܐ ܝܠܗ ܓܘ ܟܬܒܐ ܕܣܘܪܬ. ܙܘܝܬܐ ܟܦ ܥܡܨܬܐ ܥܡ ܙܘܝܬܐ ܗܐ. ܐܝܬܠܢ ܬܪܝ ܡܬܠܬ̈ܐ، ܐܘ ܡܬܠܬܐ ܩܕܡܝܐ ܟܦ ܡܝܡ ܠܡܕ، ܐܘ ܡܬܠܬܐ ܐܚܪܢܐ ܗܐ ܕܠܬ ܦܐ. لازم ܡܚܙܚ ܐܢܐ ܬܪܝ ܡܬܠܬ̈ܐ ܠܚܝܡܐ ܝܠܗ. ܚܙܝܬܘܢ ܐܝ ܙܘܝܬܐ ܙܩܝܦܬܐ ܝܠܗ، ܐܦ ܐܝܐ ܙܩܝܦܬܐ ܝܠܗ. إذن ܐܝܐ ܐܢ ܡܡܬܠܚ ܠܗ ܐܘܐ ܡܬܠܬܐ، ܦܐܫ ܠܝ ܗܕܟܐ تقريبا، ܗܐ. تقريبا ܡܐܟ ܕܐܘܐ. ܝܥܢܝ ܐܝܐ زاوية ܕܕܠܬ ܝܠܗ، ܠܐ؟ ܐܘܐ ܐܠܥܐ ܟܪܝܐ ܝܠܗ، ܐܘܐ ܝܪܝܟܐ. ܐܘܐ ܐܠܥܐ ܟܪܝܐ ܡܢ ܕܐܢܝ ܝܠܗ ܠܚܝܡܐ؟ ܡܢ ܠܡܕ ܡܝܡ. إذن ܦܐ ܕܠܬ. ܦܐ ܕܠܬ ܠܚܝܡܬܐ ܝܠܗ ܡܢ ܠܡܕ ܡܝܡ. ܦܐ ܕܠܬ. ܗܪ ܗܕܟ ܐܘܐ ܒܘܫ ܝܪܝܟܐ ܝܠܗ ܡܢ ܕܐܘܐ، إذن ܐܘܐ ܐܢܝ ܝܠܗ؟ ܟܦ ܡܝܡ. ܐܘܐ ܟܦ ܡܝܡ ܝܠܗ ܠܚܝܡܐ ܡܢ ܕܝܗ. إذن ܐܝܐ ܝܠܗ ܗܐ ܘܕܠܬ 8، ܦܐ ܕܠܬ 6. ܐܠܥܐ ܒܪܩܘܒܠܝܐ ܠܙܘܝܬܐ ܙܩܝܦܬܐ، ܐܝܐ ܙܩܝܦܬܐ ܝܠܗ، ܐܠܥܐ ܒܪܩܘܒܠܝܐ ܕܝܗ ܐܢܝ ܝܠܗ؟ ܗܐ ܘܦܐ ܕܘܙ ܝܠܗ. إذن ܐܘܐ ܗܘܠܗ ܡܘܕܝ ܡܘܦܬܠܐ ܥܒܝܕܐ ܒܐܘܐ ܪܫܡܐ ܬܪܝܢܐ ܕܡܬܠܬܐ، ܗܘܠܗ ܡܘܦܬܠܐ ܝܠܗ. ܦܐ ܓܪܓ ܐܬ ܝܕܥܬ ܐܢܝ ܐܠܥܐ ܡܢ ܕܐܘܐ ܠܚܡ ܡܢ ܕܐܘܐ. ܕܐܬܚ ܐܢܝ ܐܠܥܐ ܝܠܗ ܠܚܝܡܐ. ܦܐ ܕܠܬ ܡܢ ܕܐܢܝ ܝܠܗ ܠܚܝܡܐ؟ ܚܙܝܐ ܝܬܘܢ ܙܘܝܬܐ ܙܩܝܦܬܐ، ܐܢܐ ܬܪܝ ܐܠܥܐ ܙܩܝܦܐ ܝܠܗ. ܐܦ ܐܟܐ ܬܪܝ ܐܠܥܐ ܙܩܝܦܐ ܝܠܗ. ܦܐ ܕܠܬ ܡܢ ܕܐܢܝ ܝܠܗ ܠܚܝܡܬܐ؟ ܡܢ ܠܡܕ ܡܝܡ. إذن ܕܐܬܚ ܡܦܠܓܚ. ܦܐ ܕܠܬ ܦܠܓܚ ܠܗ ܥܠ ܠܡܕ ܡܝܡ. زين، ܐܘܐ ܗܪ ܐܘܐ ܝܠܗ، ܐܡܪܢ ܩܡ ܡܦܬܠܚ ܠܗ ܒܘܫ واضح ܕܗܘܐ رسم. ܟܡܐ ܝܠܗ ܦܐ ܕܠܬ؟ 6. ܟܡܐ ܝܠܗ ܠܡܕ ܡܝܡ؟ 12. ܥܠ 6 ܚܕ، ܥܠ 6 ܬܪܝ. إذن 1 ܥܠ 2 ܝܠܗ ܠܚܡܘܬܐ ܕܐܢܐ ܬܪܝ ܐܠܥܐ. ܕܐܬܚ ܐܠܥܐ ܐܚܪܢܐ. ܫܩܠ ܠܘܟ ܩܕܡܝܐ ܐܘܐ ܡܬܠܬܐ ܦܐ ܕܠܬ، ܠܐ ܝܬܬ ܐܘ ܐܚܪܢܐ ܡܠܚܡܬ ܐܘܐ ܡܢ ܕܐܘܐ ܥܠ ܕܐܘܐ. ܝܥܢܝ ܟܦ ܡܝܡ ܥܠ ܗܐ ܘܕܠܬ. ܠܐ. ܫܩܠ ܠܘܟ ܐܘܐ ܡܬܠܬܐ ܩܕܡܝܐ، إذن ܥܠܝܐ ܟܠܗ ܐܠܥܐ ܕܗܘܝ ܡܢ ܥܠܝܐ، ܟܠܗ ܐܠܥܐ ܕܗܘܝ ܡܢ ܡܬܠܬܐ ܩܕܡܝܐ. إذن ܕܝܗ ܕܐܬܚ ܐܘܐ ܐܠܥܐ ܬܪܝܢܐ، ܗܐ ܘܕܠܬ. ܡܢ ܕܐܢܝ ܝܠܗ ܠܚܝܡܐ؟ ܡܢ ܕܐܘܐ ܡܬܠܬܐ ܐܚܪܢܐ ܠܚܝܡܐ ܝܠܗ ܡܢ ܟܦ ܡܝܡ. ܡܢ ܟܦ ܡܝܡ. ܗܐ ܘܕܠܬ ܟܡܐ ܝܠܗ؟ 8. ܟܦ ܡܝܡ ܟܡܐ ܝܠܗ ܝܘܪܟܐ ܕܝܗ؟ 16. ܥܠ 8 ܚܕ، ܥܠ 8 ܬܪܝ، لأن 8 ܒܬܪܝ 16. ܦܐ ܦܠܛ ܠܗ ܦܠܓܐ ܠܚܡܘܬܐ ܒܝܢ ܕܐܢܐ ܬܪܝ ܐܠܥܐ. ܦܝܫܐ ܠܝ ܐܠܥܐ ܬܠܝܬܝܐ. ܡܢ ܕܐܢܝ ܡܬܠܬܐ ܫܩܠܚ ܐܡܪܢ، ܫܩܠܢ ܩܕܡܝܐ ܡܢ ܕܐܘܐ ܡܬܠܬܐ ܙܥܘܪܐ، إذن ܐܦ ܥܠܝܐ ܗܘ ܡܢ ܕܐܘܐ ܡܬܠܬܐ ܙܥܘܪܐ. ܐܘܐ ܝܠܗ ܐܠܥܐ ܬܠܝܬܝܐ ܗܐ ܘܦܐ. إذن ܗܐ ܘܦܐ لازم ܠܚܡ ܡܢ ܐܠܥܐ ܬܠܝܬܝܐ ܡܢ ܡܬܠܬܐ ܬܪܝܢܐ. ܐܢܝ ܝܠܗ ܡܬܠܬܐ ܬܪܝܢܐ ܐܠܥܐ ܠܚܝܡܐ ܡܢ ܕܐܘܐ؟ ܟܦ ܠܡܕ. ܟܦ ܠܡܕ. ܗܐ ܘܦܐ ܟܡܐ ܝܠܗ؟ 10 ܝܠܗ. ܟܦ ܠܡܕ ܟܡܐ ܝܠܗ؟ 20 ܝܠܗ. ܣܝܦܪ ܓܕܡ ܡܢ ܣܝܦܪ، ܟܡܐ ܦܝܫܐ ܬܡܐ؟ ܦܠܓܐ. إذن ܐܢܐ ܬܠܬܢܝܗܝ ܐܠܥܐ ܠܚܝܡܐ، ܟܠܗ ܟܡܐ ܦܠܛ ܠܗ؟ ܫܘܝܐ، ܦܠܛ ܠܗ ܦܠܓܐ. إذن ܬܠܬܐ ܐܠܥܐ ܠܚܡ ܠܗ ܥܡ ܬܠܬܐ ܐܠܥܐ ܡܢ ܕܐܘܐ ܡܬܠܬܐ. ܬܠܬܐ ܐܠܥܐ ܡܢ ܡܬܠܬܐ ܩܕܡܝܐ ܠܚܡ ܠܗ ܥܡ ܬܠܬܐ ܐܠܥܐ ܡܢ ܡܬܠܬܐ ܬܪܝܢܐ. إذن ܒܗܘܝܐ ܦܐ ܕܠܬ ܥܠ ܠܡܕ ܡܝܡ ܫܘܐ ܗܐ ܘܕܠܬ ܥܠ ܟܦ ܡܝܡ، ܘܫܘܐ ܗܐ ܘܦܐ ܥܠ ܟܦ ܠܡܕ. مادام ܐܝܐ ܠܦܘܬ ܕܐܢܝ ܚܬܝܬܐ ܐܠܥܐ، ܐܠܥܐ، ܐܠܥܐ ܡܘ ܝܡܪܐ؟ ܐܢ ܠܚܡܝ ܬܠܬܐ ܐܠܥܐ ܥܡ ܡܬܠܬܐ ܩܕܡܝܐ ܥܡ ܬܠܬܐ ܐܠܥܐ ܡܢ ܡܬܠܬܐ ܬܪܝܢܐ، ܒܗܘܝ ܡܬܪܘܝ ܡܬܠܬܐ، ܡܘ ܒܗܘܝ؟ ܕܡܝܝܐ. ܕܡܝܝܐ. ܐܘ ܕܦܠܝܛ ܠܢ ܠܐܟܐ ܡܢ ܠܚܡܘܬܐ ܕܐܠܥܐ، ܡܘ ܝܡܪܚ ܠܗ؟ ܝܡܪܚ ܠܗ ܦܚܡܘܬܐ ܕܕܡܝܘܬܐ. إذن ܛܠܝܒܐ ܬܪܝܢܐ، ܡܘܕܝ ܝܠܗ ܛܠܝܒܐ ܡܢܢ؟ ܦܚܡܘܬܐ ܕܕܡܝܘܬܐ، ܘܫܘܐ ܝܠܗ ܦܠܓܐ. ܗܪ ܗܕܟ ܡܘܕܝ ܛܠܝܒܐ ܡܢܢ؟ ܡܚܙܝ ܙܘܝܬܐ ܟܦ ܥܡܨܬܐ ܝܠܗ ܥܡ ܙܘܝܬܐ ܗܘ. ܟܐ ܝܠܗ ܙܘܝܬܐ ܟܦ؟ ܗܘܠܗ. ܘܗܘ لازم ܡܚܙܚ ܠܗ ܥܡܝܨܐ ܝܠܗ ܐܝܐ ܙܘܝܬܐ ܡܢ ܕܐܝܐ ܙܘܝܬܐ. ܟܦ ܓܘ ܕܐܢܝ ܡܬܠܬܐ ܝܠܗ، ܕܐܡܪܚ ܓܘ ܡܬܠܬܐ ܟܦ ܡܝܡ ܠܡ، ܓܘ ܡܬܠܬܐ، ܐܘ ܡܬܠܬܐ ܟܦ ܡܝܡ ܠܡ، ܙܘܝܬܐ ܕܟܦ ܝܠܗ ܩܒܠܐ، ܐܝܢܝ ܐܠܥܐ ܩܒܠܐ؟ ܩܒܠܐ ܠܡܕ ܡܝܡ. ܐܠܥܐ ܠܡܕ ܡܝܡ. ܘܐܠܥܐ ܠܡܕ ܡܝܡ ܓܘ ܕܐܘܐ ܡܬܠܬܐ ܐܚܪܢܐ ܐܝܢܝ ܩܒܠ ܐܡܪܢܝ؟ ܦܐ ܕܠܬ. ܠܡܕ ܡܝܡ ܩܒܠܢܐ ܠܐܠܥܐ ܦܐ ܕܠܬ ܓܘ ܡܬܠܬܐ ܐܚܪܢܐ ܗܘ ܕܠܬ ܦܐ. ܗܘ ܕܠܬ ܦܐ. زين. ܐܘܐ ܐܠܥܐ، ܐܝܐ ܙܘܝܬܐ ܟܦ ܡܬܩܒܠܢܬܐ ܝܠܗ ܡܢ ܠܡܕ ܡܝܡ. ܠܡܕ ܡܝܡ ܐܚܘܬܘܬܝܐ ܝܠܗ ܐܘ ܩܒܠܢܐ ܝܠܗ، ܡܨܚ ܐܡܪܚ ܐܚܘܬܘܬܐ ܝܠܗ ܐܘ ܩܒܠܢܐ ܝܠܗ ܐܘ ܠܚܝܡܐ ܝܠܗ ܡܢ ܦܐ ܕܠܬ ܓܘ ܡܬܠܬܐ ܐܚܪܢܐ ܗܘ ܕܠܬ ܦܐ. إذن ܘܦܐ ܕܠܬ ܡܬܩܒܠܢܐ ܝܠܗ ܡܢ ܕܐܢܝ ܙܘܝܬܐ؟ ܙܘܝܬܐ ܕܗܘ. إذن ܙܘܝܬܐ ܕܗܐ ܘܙܘܝܬܐ ܕܟܦ ܗܘܝܐ ܙܘܝܬܐ ܕܟܦ ܥܡܨܬܐ ܥܡ ܙܘܝܬܐ ܕܗܐ. ܟܦ، ܓܘ ܡܬܠܬܐ ܟܦ ܡܝܡ ܠܡܕ، ܩܒܠܢܬܐ ܝܠܗ ܠܐܠܥܐ ܠܡܕ ܡܝܡ. ܠܡܕ ܡܝܡ ܐܚܘܬܘܬܝܐ ܝܗܘܐ ܐܘ ܠܚܝܡܐ ܝܗܘܐ ܡܢ ܦܐ ܕܠܬ، ܡܢ ܡܬܠܬܐ ܗܐ ܘܕܠܬ ܦܐ. ܦܐ ܕܠܬ، ܐܘܐ ܐܠܥܐ ܕܝܗܘܐ ܠܚܝܡܐ ܡܢ ܠܡܕ ܡܝܡ، ܒܪܩܘܒܠ ܕܐܢܝ ܙܘܝܬܐ ܝܠܗ ܕܗܐ. إذن ܙܘܝܬܐ ܟܦ ܘܙܘܝܬܐ ܗܐ ܡܘ ܦܝܫܝ؟ ܥܡܝܨܐ. ܕܐܬܚ ܠܚܕ ܕܘܪܫܐ ܐܚܪܢܐ. ܐܝܬܠܢ ܫܘܐܠܐ ܕܐܪܒܥܐ. ܫܘܐܠܐ ܕܐܪܒܥܐ، ܡܒܝܢ ܕܬܪܝ ܡܬܠܬܐ، ܡܝܡ ܢܘܢ ܒܝܬ، ܘܡܬܠܬܐ ܐܚܪܢܐ ܒܝܬ، ܒܚܠܬܐ ܡܝܡ، ܡܝܡ ܪܝܫ ܩܘܦ، ܩܕܡܝܐ ܡܚܙܝ ܠܗ ܕܡܝܐ ܝܠܗ. ܘܟܬܘܒ ܒܚܡܘܬܐ ܕܕܡܝܘܬܐ ܟܢ ܢܘܢ، ܙܘܝܬܐ ܢܘܢ ܥܡܨܬܐ ܝܠܗ ܥܡ ܙܘܝܬܐ ܪܝܫ. ܕܐܬܚ ܠܐܟܐ، ܗܘ ܡܒܝܢ ܐܢܐ ܬܪܝ ܡܬܠܬܐ، ܐܢܝ ܡܬܠܬܐ ܡܝܡ ܢܘܢ ܒܝܬ، ܐܘ ܡܬܠܬܐ ܕܡܐ ܠܡܬܠܬܐ ܡܝܡ ܪܝܫ ܩܘܦ، ܠܐܘ ܡܬܠܬܐ ܐܚܪܢܐ. ܐܡܝܪܢ ܐܝܡܢ ܕܡܝ ܬܪܝ ܡܬܠܬܐ، ܐܢ ܬܠܬܐ ܐܠܥܐ ܡܢ ܕܗܘ ܩܕܡܝܐ ܠܚܡܝ ܥܡ ܬܠܬܐ ܐܠܥܐ ܡܢ ܕܗܘ ܬܪܝܢܐ. ܐܚܢܝ ܬܠܬܐ ܐܠܥܐ ܡܢ ܕܐܘܐ ܩܕܡܝܐ ܐܝܬܠܝ ܬܪܝ ܐܠܥܐ ܝܘܪܟܐ ܕܝܗ، ܐܠܥܐ ܬܠܝܬܝܐ ܠܐ ܝܕܥܢ ܝܘܪܟܐ ܕܝܗ. ܗܪ ܗܕܟ ܐܘܐ ܝܕܥܢ ܝܘܪܟܐ ܕܐܘܐ ܟܡܐ ܝܠܗ، ܝܕܥܢ ܝܘܪܟܐ ܕܐܘܐ ܟܡܐ ܝܠܗ، ܒܣ ܐܘܐ ܠܐ ܝܕܥܢ. إذن ܠܐ ܡܨܚ ܡܦܠܚܚ ܬܠܬܐ ܐܠܥܐ ܠܚܝܡܐ. ܕܐܬܚ ܐܠܥܐ ܙܘܝܬܐ ܐܠܥܐ، لازم ܬܪܝ ܐܠܥܐ ܡܢ ܕܗܘ ܩܕܡܝܐ ܠܚܡܝ ܥܡ ܬܪܝ ܐܠܥܐ ܡܢ ܕܗܘ ܬܪܝܢܐ. ܘܙܘܝܬܐ ܒܝܢ ܕܐܢܐ ܬܪܝ ܐܠܥܐ ܡܢ ܕܗܘ ܩܕܡܝܐ ܠܚܡܐ ܥܡ ܙܘܝܬܐ ܒܝܢ ܕܐܢܐ ܬܪܝ ܐܠܥܐ ܕܝܠܗ ܠܚܝܡܐ ܡܢ ܕܗܘ ܬܪܝܢܐ. ܐܢܝ ܝܠܗ ܐܠܥܐ ܠܚܝܡܐ ܓܘ ܕܐܘܐ ܡܬܠܬܐ ܘܕܐܘܐ ܡܬܠܬܐ. ܢܘܢ ܡܝܡ، ܡܢ ܕܐܢܝ ܝܠܗ ܠܚܡܬܐ؟ ܡܢ ܡܝܡ ܪܝܫ. إذن ܕܐܬܚ ܦܠܓܚ ܗܘ ܙܥܘܪܐ ܦܠܚ ܕܗܘ ܓܘܪܐ. ܝܥܢܝ ܡܬܠܬܐ ܙܥܘܪܐ ܦܠܓܚ ܠܗ ܥܠ ܕܗܘ ܓܘܪܐ ܐܠܥܐ ܕܝܗ. ܢܘܢ ܡܝܡ ܦܠܝܚ ܡܝܡ ܪܝܫ. ܗܘ ܕܝܠܗ ܠܚܝܡܐ ܡܢܗ، ܐܘ ܗܘ ܕܝܠܗ ܐܚܘܬܘܬܐ ܕܝܗ. ܢܘܢ ܡܝܡ ܟܡܐ ܝܠܗ؟ ܐܪܒܥܐ. ܡܝܡ ܪܝܫ ܟܡܐ ܝܠܗ؟ ܐܫܬܐ. ܐܝܬ ܩܕܡܬܐ ܥܠ ܬܪܝ، ܬܪܝ ܥܠ ܬܪܝ، ܬܠܬܐ. ܕܐܬܚ ܐܠܥܐ ܐܚܪܢܐ ܕܝܠܗ ܠܚܝܡܐ. ܐܢܝ ܝܘܪܟܐ ܕܐܢܝ ܝܗܒܠܝ؟ ܕܐܘܐ. ܐܘܐ ܡܬܠܬܐ ܙܥܘܪܐ ܐܢ ܝܬܘܢ ܚܙܝܐ ܝܠܗ ܝܘܪܟܐ ܕܒܝܬ ܡܝܡ ܟܡܐ ܝܠܗ؟ ܬܡܢܝܐ. ܡܢ ܕܐܘܐ ܡܬܠܬܐ ܓܘܪܐ ܐܢܝ ܝܠܗ ܐܠܥܐ ܠܚܝܡܐ ܡܢ ܒܝܬ ܡܝܡ؟ ܝܠܗ ܩܘܦ ܡܝܡ ܠܚܝܡܐ ܡܢܗ. ܩܘܦ ܡܝܡ ܐܝܬܠܢ ܟܡܐ ܝܠܗ ܝܘܪܟܐ ܕܝܗ؟ ܗܐ. ܒܣ ܗܘ ܝܠܗ ܦܘܠܓܐ ܬܪܝ ܣܗܡܐ. ܡܐܟܐ ܠܐܟܐ ܡܢ ܒܝܬ ܗܠ ܡܝܡ ܬܡܢܝܐ ܝܠܗ، ܡܢ ܒܝܬ ܗܠ ܩܘܦ ܐܪܒܥܐ ܝܠܗ. ܐܢ ܡܓܡܥܚ ܬܡܢܝܐ ܘܐܪܒܥܐ ܦܠܛ ܠܗ ܝܘܪܟܐ ܕܟܠܗ ܡܝܡ ܩܘܦ. إذن ܩܕܡܝܐ ܡܓܡܥܚ ܠܗ ܡܝܡ ܩܘܦ ܝܘܪܟܐ ܕܝܗ ܝܠܗ ܐܪܒܥܐ ܝܬܪ ܬܡܢܝܐ ܘܫܒܥܐ ܝܠܗ 12. ܐܡܝܪܢ ܒܝܬ ܡܝܡ ܡܢ ܕܐܘܐ ܡܬܠܬܐ ܙܥܘܪܐ ܡܢ ܕܐܢܝ ܝܠܗ ܠܚܝܡܐ؟ ܡܢ ܡܝܡ ܩܘܦ. إذن ܗܘ ܙܥܘܪܐ ܦܠܚ ܕܗܘ ܓܘܪܐ. ܐܠܥܐ ܡܢ ܕܗܘ ܩܕܡܝܐ ܦܠܚ ܐܠܥܐ ܡܢ ܕܗܘ ܬܪܝܢܐ. ܒܝܬ ܡܝܡ ܠܚܝܡܐ ܝܠܗ ܡܢ ܕܐܢܝ؟ ܡܢ ܩܘܦ ܡܝܡ. ܒܝܬ ܡܝܡ ܟܡܐ ܝܠܗ ܝܘܪܟܐ ܕܝܗ؟ ܡܢ ܕܐܘܐ ܡܬܠܬܐ ܙܥܘܪܐ ܬܡܢܝܐ. ܩܘܦ ܡܝܡ ܕܝܢ ܦܘܠܛܐ ܠܢ 12. ܥܠ ܐܪܒܥܐ، ܬܪܝ ܥܠ ܐܪܒܥܐ، ܦܚܠܬܐ، ܬܠܬܐ. ܦܫܘܐ ܝܠܗ ܬܪܝ ܥܠ ܬܠܬܐ. إذن ܬܪܝ ܐܠܥܐ ܡܢ ܕܗܘ ܩܕܡܝܐ ܠܚܝܡܐ ܝܠܗ ܥܡ ܬܪܝ ܐܠܥܐ ܡܢ ܕܗܘ ܬܪܝܢܐ. ܡܐܝܟܐ ܐܬܐ ܠܢ؟ ܙܐ ܬܘܦܠܛ ܠܗ نفس ܦܚܡܘܬܐ. ܬܪܝ ܥܠ ܬܠܬܐ، ܬܪܝ ܥܠ ܬܠܬܐ. إذن ܐܢܐ ܬܪܝ ܐܠܥܐ ܠܚܡ ܠܗܘܢ ܡܢ ܕܐܢܐ ܬܪܝ ܐܠܥܐ ܓܘ ܬܪܘܝ ܡܬܠܬܐ. ܕܝܗ ܐܘܐ ܐܠܥܐ ܫܩܠ ܗܘܐ ܠܢ ܘܐܘܐ ܡܢ ܡܬܠܬܐ ܙܥܘܪܐ. ܐܝܢܝ ܝܠܗ ܙܘܝܬܐ ܚܒܝܫܬܐ ܒܝܢܝܗܝ؟ ܐܝܐ ܙܘܝܬܐ. ܐܡܪܚ ܠܗ ܡܝܡ ܚܕ. ܗܪ ܗܕܟ ܫܩܠ ܗܘܐ ܠܢ ܐܘܐ ܐܠܥܐ ܘܐܘܐ ܐܠܥܐ، ܩܘܦ ܡܝܡ ܡܢ ܕܐܘܐ ܡܬܠܬܐ ܐܚܪܢܐ ܩܡ ܡܠܚܡܚ ܗܘܐ ܠܗ. ܐܝܢܝ ܝܠܗ ܙܘܝܬܐ ܚܒܝܫܬܐ ܒܝܢܝܗܝ؟ ܐܝܐ. ܐܝܐ ܩܪܚ ܠܗ ܡܝܡ ܬܪܝ. ܡܝܡ ܚܕ، ܙܘܝܬܐ ܕܡܝܡ ܚܕ ܥܡܨܬܐ ܝܠܗ ܥܡ ܙܘܝܬܐ ܡܝܡ ܬܪܝ، ܡܐܝܟܐ ܐܬܐ ܠܗ؟ ܡܢ ܐܝܗܝ ܗܘܐ ܓܘ ܪܫܡܐ. ܐܢܝ ܗܘܐ ܡܘܬܒܠܢ ܩܫܬܐ ܒܘܫ ܕܝܗ ܘܩܫܬܐ ܒܘܫ ܕܝܗ، ܝܥܢܝ ܐܢܐ ܬܪܝ ܙܘܝܬ̈ܐ ܥܡܝܨܐ ܝܠܗ ܡܢ ܐܝܗܝ ܗܘܐ. ܦܘܝ، ܦܘܝ، ܬܪܘܝ ܡܬܠܬܐ، ܡܬܠܬܐ، ܢܘܢ، ܒܝܬ، ܡܝܡ، ܕܡܝܝܐ، ܦܚܠܬܐ، ܕܡܝܝܐ ܡܢ ܡܬܠܬܐ، ܪܝܫ، ܡܝܡ، ܩܘܦ، ܣܒܒ ܐܠܥܐ ܙܘܝܬܐ ܐܠܥܐ، ܚܬܝܬܐ ܕܐܠܥܐ ܙܘܝܬܐ ܐܠܥܐ، ܐܢ ܥܡܨ ܠܗ، ܐܢ ܠܚܡ ܠܗ ܦܚܠܬܐ ܬܪܝ ܐܠܥܐ ܡܢ ܡܬܠܬܐ ܥܡ ܬܪܝ ܐܠܥܐ ܡܢ ܡܬܠܬܐ ܐܚܪܢܐ، ܝܥܢܝ ܐܘܐ ܐܠܥܐ ܘܐܘܐ ܐܠܥܐ ܡܢ ܡܬܠܬܐ ܙܥܘܪܐ، ܠܚܡ ܠܗ ܡܢ ܕܐܘܐ ܐܠܥܐ ܘܐܘܐ ܐܠܥܐ ܡܢ ܡܬܠܬܐ ܓܘܪܐ، ܘܙܘܝܬܐ ܚܒܝܫܬܐ ܒܝܢ ܕܐܢܐ ܬܪܝ ܐܠܥܐ ܡܢ ܡܬܠܬܐ ܩܕܡܝܐ، ܥܡܨܬܐ ܥܡ ܙܘܝܬܐ ܚܒܝܫܬܐ ܒܝܢ ܕܐܢܐ ܬܪܝ ܐܠܥܐ ܡܢ ܡܬܠܬܐ ܬܪܝܢܐ، ܒܬ ܗܘܝ ܬܪܝ ܡܬܠܬܐ ܥܡܝܨܐ. ܒܥܝܢ ܡܢܢ ܦܚܡܘܬܐ ܕܕܡܝܘܬܐ، ܦܚܡܘܬܐ ܕܕܡܝܘܬܐ ܦܠܛܐ ܡܢ ܠܚܡܬܐ ܕܐܠܥܐ ܘܝܠܗ 2 ܥܠ 3. ܦܚܡܘܬܐ ܕܕܡܝܘܬܐ ܝܠܗ ܫܘܐ 2 ܥܠ 3. ܒܥܝܢ ܡܢܢ ܡܚܙܚ ܠܗ ܙܘܝܬܐ ܢܘܢ ܥܡܨܬܐ ܝܠܗ ܥܡ ܙܘܝܬܐ ܪܝܫ. ܐܝܐ ܙܘܝܬܐ ܢܘܢ ܥܡܨܬܐ ܝܠܗ ܥܡ ܙܘܝܬܐ ܪܝܫ. ܕܐܡܪܚ ܓܘ ܡܬܠܬܐ ܢܘܢ ܐܝܟܐ ܝܠܗ؟ ܓܘ ܡܬܠܬܐ ܢܘܢ ܡܝܡ ܒܝܬ. ܢܘܢ ܡܝܡ ܒܝܬ. ܐܘ ܡܨܬ ܩܪܬ ܠܗ ܢܘܢ ܒܝܬ ܡܝܡ ܐܘ ܡܬܠܬܐ. ܐܝܬܠܘܟ ܙܘܝܬܐ ܢܘܢ ܡܬܩܒܠܢܬܐ ܝܠܗ ܐܘ ܩܒܠܢܬܐ ܝܠܗ ܡܢ ܕܐܢܝ ܐܠܥܐ؟ ܡܢ ܒܝܬ ܡܝܡ. ܡܢ ܒܝܬ ܡܝܡ. ܐܠܥܐ ܒܝܬ ܡܝܡ، ܐܡܪܢ ܡܢ ܕܐܢܝ ܝܗܘܐ ܠܚܝܡܐ ܓܘ ܕܐܘܐ ܡܬܠܬܐ ܓܘܪܐ؟ ܐܡܪܢ ܡܢ ܩܘܦ ܡܝܡ. ܕܐܡܪܚ ܘܐܠܥܐ ܒܝܬ ܡܝܡ ܐܚܘܬܘܬܐ ܝܗܘܐ ܐܘ ܠܚܝܡܐ ܝܗܘܐ ܐܚܘܬܘܬܐ ܡܢ ܐܠܥܐ ܩܘܦ ܡܝܡ ܓܘ ܕܐܢܝ ܡܬܠܬܐ؟ ܓܘ ܕܐܘܐ ܓܘܪܐ ܩܪܚ ܠܗ ܪܝܫ ܡܝܡ ܩܘܦ. ܐܘܐ ܐܠܥܐ ܒܪܩܘܒܠ ܕܐܢܝ ܙܘܝܬܐ ܝܗܘܐ ܓܘ ܕܐܘܐ ܡܬܠܬܐ ܓܘܪܐ؟ ܐܠܥܐ ܒܝܬ ܡܝܡ ܩܒܠܢܐ ܠܙܘܝܬܐ ܕܪܝܫ ܝܗܘܐ. ܐܝܕܢ ܒܗܘܝܐ ܙܘܝܬܐ ܕܪܝܫ ܘܙܘܝܬܐ ܕܢܘܢ ܡܘܕܝ؟ ܥܡܝܨܐ. ܒܗܘܝܐ ܙܘܝܬܐ ܕܢܘܢ ܥܡܨܬܐ ܥܡ ܙܘܝܬܐ ܕܪܝܫ. ܢܘܢ ܩܒܠܢܬܐ ܝܗܘܐ ܠܐܠܥܐ ܒܝܬ ܡܝܡ. ܐܠܥܐ ܒܝܬ ܡܝܡ ܐܚܘܬܘܬܐ ܝܗܘܐ ܡܢ ܐܠܥܐ ܩܘܦ ܡܝܡ ܡܢ ܡܬܠܬܐ ܓܘܪܐ. ܩܘܦ ܡܝܡ ܐܘܐ ܐܠܥܐ ܒܪܩܘܒܠ ܕܐܢܝ ܙܘܝܬܐ ܝܠܗ؟ ܕܪܝܫ ܓܘ ܡܬܠܬܐ ܬܪܝܢܐ. ܐܝܕܢ ܙܘܝܬܐ ܕܢܘܢ ܘܪܝܫ ܡܘ ܒܗܘܝ؟ ܥܡܝܨܐ. ܦܩܢܐ ܠܢ ܠܛܠܝܒܐ ܬܠܝܬܝܐ. ܗܕܟܐ ܦܪܩ ܠܢ ܡܘ موضوع، ܕܐܬܚ موضوع 5.5، ܐܝܬܠܢ ܣܝܒܗܘܬܐ ܘܦܚܡܐ. ܣܝܒܗܘܬܐ ܘܦܚܡܐ. 5.5. ܣܒܝܗܘܬܐ ܘܦܚܡܐ. ܦܪܬ 204. ܕܐܬܚ موضوع ܩܕܡܝܐ، ܐܝܬܠܢ ܡܫܟܚܬܐ ܕܝܘܪܟܐ ܕܩܛܥܐ ܬܪܝܨܐ. ܛܘܦܣܐ، ܐܫܟܚ ܝܘܪܟܐ ܨܕܐ ܕܠܬ. ܘܐܝܬܠܢ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ. ܒܐܡܪܐ ܝܠܗ ܐܢ ܩܛܥ ܠܗ ܬܪܝܨܐ، ܐܢ ܩܛܥ ܠܗ ܬܪܝܨܐ، ܦܚܠܬܐ، ܐܝܬܠܢ ܡܬܠܬܐ. ܐܢ ܩܛܥ ܠܗ ܬܪܝܨܐ، ܬܪܝ ܐܠܥܐ ܡܢ ܡܬܠܬܐ، ܘܗܘܐ ܣܘܗܝܐ ܡܢ ܐܠܥܐ ܬܠܝܬܝܐ، ܒܬ ܡܢ ܐܠܥܐ ܬܠܝܬܝܐ، ܦܠܓ ܠܗ ܐܢܐ ܬܪܝ ܩܛܥ̈ܐ ܠܩܛܥ̈ܐ، ܡܘܕܝ؟ ܦܚܡܝ̈ܐ. ܗܘܠܗ ܒܐܡܪܐ ܠܝ، ܐܢ ܩܛܥ ܠܗ ܡܚܘܝܢܝܬܐ ܕܝܢ 204، ܡܚܘܝܢܝܬܐ ܕܦܚܡܐ ܡܬܠܬܝܐ، ܐܢ ܩܛܥ ܠܗ ܬܪܝܨܐ ܣܘܗܝܐ ܠܐܠܥܐ ܓܘ ܡܬܠܬܐ، ܐܢܐ ܬܪܝ، ܐܘ ܩܛܥܢܐ ܝܠܗ، ܐܘ ܩܛܥܢܐ. ܩܛܥܐ ܝܠܗ ܐܢܐ ܬܪܝ ܐܠܥܐ ܕܡܬܠܬܐ، ܘܐܘ ܩܛܥܢܐ ܝܠܗ ܣܘܗܝܐ ܡܢ ܐܠܥܐ ܬܠܝܬܝܐ، ܡܘܕܝ ܥܒܕ ܒܐܢܐ ܐܠܥܐ؟ ܕܥܒܕ ܠܗ ܦܚܡܐ. قطعة، ܡܦܠܚ ܠܗ ܠقطعة ܦܚܡܐ. ܝܥܢܝ ܡܘ ܡܦܠܚ ܠܗ ܠقطعة ܦܚܡܐ؟ ܝܥܢܝ ܒܝܬ ܡܝܡ، مثلا ܝܗܒܚ ܠܗ ܫܡܢ̈ܐ، ܒܝܬ، ܐܝܬܠܝ ܠܐܟܐ ܓܘ ܟܬܒܐ ܕܠܬ ܓܡܠ، ܘܐܟܐ ܐܝܬܠܢܝ ܩܛܥܢܐ ܝܠܗ ܡܝܡ ܢܘܢ. ܐܘܐ ܩܛܥܢܐ ܝܠܗ، ܡܨܚ ܥܒܕܚ ܠܗ ܒܚܕ ܪܢܓܐ ܐܚܪܢܐ ܩܛܥܢܐ. ܩܢܚ ܒܝܬ ܡܝܡ، ܐܢ ܡܦܠܚܚ ܠܗ ܥܠ ܡܝܡ ܕܠܬ، ܐܢܐ ܬܪܝ ܦܠܓܐ ܒܬ ܥܒܕ ܠܗܝ، ܐܘܐ ܐܠܥܐ، ܘܐܘܐ ܐܠܥܐ ܒܝܬ ܢܘܢ، ܥܠ ܦܠܓܐ ܐܚܪܢܐ ܡܢ ܐܠܥܐ ܢܘܢ ܓܡܠ، ܡܘ ܦܠܛܝ؟ لازم ܫܘܝܐ. لازم ܦܠܛܝ ܫܘܝܐ. ܐܝܕܢ ܐܝܬܠܢ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ، ܐܢ ܩܛܥ ܠܗ ܬܪܝܨܐ ܣܘܗܝܐ ܠܐܠܥܐ ܓܘ ܡܬܠܬܐ، ܬܪܝ ܐܠܥ̈ܐ ܐܚܪ̈ܢܐ ܡܢ ܡܬܠܬܐ، ܐܘܐ ܬܪܝܨܐ ܣܘܗܝܐ ܝܠܗ ܡܢ ܐܠܥܐ ܓܘ ܡܬܠܬܐ، ܘܩܛܥ ܠܗ ܬܪܝ ܐܠܥ̈ܐ ܡܢ ܡܬܠܬܐ. ܡܘܕܝ ܥܒܕ ܒܐܢܐ ܬܪܝ ܐܠܥ̈ܐ ܕܡܬܠܬܐ؟ ܡܦܠܚ ܠܗ ܠܦܚܡܐ، ܡܦܠܚ ܠܗ ܠܩܛܥܐ ܦܚܡܝܐ. ܝܥܢܝ ܐܘܐ ܣܗܡܐ ܡܢ ܕܐܘܐ ܐܠܥܐ ܫܘܐ ܥܠ ܕܐܘܐ ܣܗܡܐ ܡܢ ܕܐܘܐ ܐܠܥܐ، ܫܘܐ ܝܠܗ ܐܘܐ ܣܗܡܐ ܥܠ ܕܐܘܐ ܣܗܡܐ. ܛܘܦܣܐ ܕܝܢܝ ܫܩܠܚ ܠܗ ܕܪܣܐ ܕܐܬܐ.